भारतीय रेल पक्षरु वंदे भारत एक्सप्रेस रो उद्घाटित हो जैछि। पुरी रु कलिकता जिबा लागि आरंभ होइछि वंदे भारत एक्सप्रेस रो शुभारंभ। एही यात्रा को वर्चुअल माध्यम रे प्रधानमंत्री नरेंद्र मोदी उद्घाटित करथिले। संपूर्ण शीतताप नियंत्रित एही ट्रेन रे यात्रीक पई अनेक प्रकार रो सुविधा सुजोग प्रदान करा जैछि। तेबे आपण मानंकु जणाई देबाकु चाहिबु कि एही ट्रेन रे यात्रा करबाकु हेले जणे यात्री को 1700 टंका खर्च करबाकु पड़िबो। आज्ञा हाँ, एही ट्रेन रो टिकट रो मूल्य रहिछि 1400 टंका। एहा व्यतीत खाइबा बाबदरे आपणंकु एक्स्ट्रा 350 टंका देबाकु पड़िबो। तेबे पुरी रु कलिकता जिबाकु हेले आपणंकु मोट टोटल 1750 टंका खर्च करबाकु पड़िबो। तेबे एही वंदे भारत एक्सप्रेस रो भाड़ा को नै जटणी विधायक सुरेश कुमार राउतराय कौन कहते आसतु जानवा से संबंध में। एक्सप्रेस ये मोदी को उपहार नुह, ये गरीब लोक उपहास। जदि पुरी रु भुवनेश्वर 750, जदि पुरी रु कलिकता 1700, 2500, तेरे कौन प्लेन तो बढ़ीगला। गरीब लोक जापरिवे देखिपारे जीवा कथा दूर कथा आए गरीब रखुन 50% 500 टाँग दब से जा कलिकतार ओब ये तो धनी लोक ये प्लेन ये गोटे बड़ फड़ कि बड़ कथा नुह। प्लेन गले सर्टकट टाइम पहुंच ये गले सर्टकट टाइम पहुंच केवल धनी लोक जीवे गरीब लोक ये कौन उपकार पाइबे। तेणु गरीब लोक 500-700 ଟଙ୍କାରେ ପୁରୀରୁ କଲିକତାରେ ଓହ୍ଲାଇ ପାରିବେ ବ୍ୟବସ୍ଥା କରିବା ପାଇଁ ଆପଣମାନଙ୍କ ଜରିଆରେ ଆମେ ନିବେଦନ କରୁଛୁ। ତା ନହେଲେ ଆମେ ଆନ୍ଦୋଳନକୁ ବାଧ୍ୟ ହୋଇ ଗରିବ ଲୋକଙ୍କ ପାଇଁ ବାହାରି ଗରିବ ଲୋକ ସୁବିଧା ପାଇ ମୁଖ୍ୟମନ୍ତ୍ରୀଙ୍କ ଉପରେ ନିର୍ଭର କରେ, ପାଣ୍ଡିଆନଙ୍କ ଉପରେ ନିର୍ଭର କରେ। ଏଠି ଯୋଡ଼ିଏ ଲୋକ ଚଲେଇଛନ୍ତି ସରକାର, ନବୀନ ପଟ୍ଟନାୟକ, ପାଣ୍ଡିଆ ପାଣ୍ଡିଆନ ନବୀନ ପଟ୍ଟନାୟକ। ସେ କାହାକୁ ସ୍ପିକର କରିବେ, କାହାକୁ ମନ୍ତ୍ରୀ କରିବେ ତାଙ୍କ ଉପରେ ନିର୍ଭର କରେ। ନବୀନ ପଟ୍ଟନାୟକ ପାଣ୍ଡିଆ ଆଉ କେହି କହିପାରିବେ, ଆଉ କେହି କହିପାରିବେନି। କୋଉ ମନ୍ତ୍ରୀଙ୍କର କିଛି ନାହିଁ, କୋଉ ଏମଏଲଏଙ୍କର କିଛି ନାହିଁ, କୋଉ ଏମ୍ପିଙ୍କର କିଛି ନାହିଁ। ଆମେ ଅର୍ଡ଼ଲି ଭଳିଆ କାମ କରୁଛୁ, ଆଉ ଅର୍ଡ଼ଲି ଭଳିଆ କାମ କରୁଛୁ ସେ ସରକାରଟା ଅଛି 25 ବର୍ଷ ହେଲା। ନହେଲେ ଆମ କଂଗ୍ରେସ ଯଦି ଖାଲି ବାହାର ବାଣ୍ଟି ଦିଆଯାଇଥାନ୍ତା, ଖାଲି ବାଡ଼ିଆ ବାଡ଼ି ହେଇକି କଂଗ୍ରେସଟା ଭୁଜୁଟିଲା ଯେମିତି ଏମାନେ ବି ଭୁଜୁଟି ଯାଆନ୍ତି। ଆଉ ସେ ଦେଖୁଛି ନବୀନ ପଟ୍ଟନାୟକ ମୋ ଏକ ଛତ୍ର, ଆଉ ପଣ୍ଡିଆ ହେଲେ ମୋର ଚଳିବ, ଆଉ କେହି ଦରକାର ନାହିଁ। ଚାଲିଛି ଇଏ ମନ୍ତ୍ରୀ ହବ କିଏ ବାଚସ୍ପତି ହବ ସେ କାଲି ତାଙ୍କୁ ଡାକିବେ ସମର୍ଥ କରେଇବେ। କିନ୍ତୁ ଯୋଉ ନବୀନ ପଟ୍ଟନାୟକ ପାଣ୍ଡିଆ ଚାଲିଛି ଚାଲିବ। ଭୁବନେଶ୍ୱରରୁ ଶିବକେତନ ମହାନ୍ତିଙ୍କ ରିପୋର୍ଟ, ଡିଟିଭି ଓଡ଼ିଆ। ଯଦି ଆପଣଙ୍କ ଜୀବନରେ ବ୍ୟକ୍ତିଗତ, ପାରିବାରିକ ସମସ୍ୟା, କର୍ମକ୍ଷେତ୍ର ନିଯୁକ୍ତି, ବୈବାହିକ ସମସ୍ୟା, ବାସ୍ତୁଦୋଷ ଏବଂ ମାଲି ମକଦ୍ଦମା ଆଦି ସମସ୍ୟା ଥାଏ, ତାହେଲେ ସମସ୍ୟାର ସମାଧାନ ଓ ପରାମର୍ଶ ପାଇଁ ଆମକୁ ଯୋଗାଯୋଗ କରନ୍ତୁ। ଜ୍ୟୋତିର୍ବିଦ୍ ଡକ୍ଟର ଭବାନୀ ଶଙ୍କର ମହାପାତ୍ର, ବୁଦ୍ଧେଶ୍ୱରୀ କଲୋନୀ, ପ୍ଲଟ୍ ନମ୍ବର 26, ଭୁବନେଶ୍ୱର। ଫୋନ୍ ନମ୍ବର 9776833302, 9439444924। ଆମର ୱେବସାଇଟ୍ www.srijagannathastro.com। ଡିଟିଭି ଓଡ଼ିଆ ଦେଖିବା ପାଇଁ ସବସ୍କ୍ରାଇବ୍ କରନ୍ତୁ ଏବଂ ବେଲ୍ ଆଇକନ୍କୁ ମଧ୍ୟ ଦବାଇ ଦିଅନ୍ତୁ।